ཡ། ཇུ་ལེ་ཞུས་ཏེ་ནང་ཨི་ཀ་ཏེ་ནེ་ང་ཏོག་ཀ་ཏི་ཡང་ཅུག་ལེ་དོམ་ཁར་ཁོང་ངི་ཏེ་ནེ་ཀོ་ཤ་ཅན་ཅིག་ཨི་ཀ་ཏི་ཡ་མཛད་དེ་རག། ད་ཏེ་ནང་ནེ་མང་ཆེ་བོ་ཏེ་ནེ་དག་ས་བསམ་གཏན་གྱི་ཞག་ཞུ་ཁན་བོ་ཞིག་ཞུ་དགོས་ཤེས་རག་མོལ་ཁན་ནི་མོལ་ལ་རག་ཧ་ལ་ལེ། ད་ང་ཏང་བསམ་གཏན་གྱི་ཞག་ཞུ་ཁན་བོ་ངས་མདོར་བསྡུས་ཙོགས་ཤིག་ཞུ་ཡིན། ཀ་བོ་ཏེ་ནེ་ང་ཏང་ད་མི་ཡུལ་ལ་བཞུགས་སེ་དུས་ལ་རང་དབང་ང་ཏང་རང་དབང་ཡོད་དེ་ནོག་པ་ལེ་ཧ་ལ་ལེ། ཀ་བོ་ང་ཏང་རང་བཞིན་སྐྱེ་གནས་ཀྱི་བར་དོའི་ཏེ་ནེ་སྐབས་ལ་ཏེ་ནེ་བླ་མ་ཏེ་ནེ་ང་ཏང་རྟོགས་པ་ཚད་དང་ལྡན་ཁན་ལ་ཆོས་དང་ཏེ་ནེ་གདམས་ངག་སོགས་ང་ཏང་ཅི་ཡང་མ་ཞུ་ཁན་ཅིག་དང་ཧ་ལ། ད་ཡང་ཁ་ཅིག་གིས་ཞུས་ཏེ་ཡོད་ན་ཡང་ཉམས་སུ་མ་ལེན་པ། ཏེ་ནེ་ང་ཏང་སོ་སོ་སོ་སྐྱེ་ཐ་མལ་པ་ད་སོ་སྐྱེ་ཐ་མལ་ཡང་ན་མང་ཆེ་ཡོང་ཆོག་པ་ལེ། ཏེ་ནེ་ང་ཏང་ཆོས་པ་ད་ཁོ་རང་ཅིག་འོ་ན་ད་ཞུ་མ་དགོས་ས་ལ་ལེ། ང་ཏང་ཁ་ཅིག་ལ་ང་ལོང་ཡ་ད་ཏེ་ནེ་མ་ནེ་ང་ཏང་དག་ས་བླ་མའི་ཀ་ནེ་གདམས་ངག་རིགས་ཞུ་བ་ནོག་ཧ་ལ་ལེ། ཁ་ཅིག་ད་མ་ནེ་མ་ཞུ་ཁན་མོལ་ལ་ནོག། ཁ་ཅིག་ང་ཏང་གདམས་ངག་རིགས་ཞུ་བ་ནོག། ཆོས་ཡང་ཞུ་བ་ནོག། ཞུས་ཏེ་ཏེ་བོ་ཉམས་སུ་མ་ལེན་ན་མ་ནེ་ཞུས་ཏེ་ནང་ཧ་ལ་ལེ། ཏེ་ནེ་ང་ཏང་ལྟོས་ཙོགས་སེ་ང་ཏང་སོ་སོ་སྐྱེ་བོའི་ཐ་མལ་པ། དགུན་ནིག་ཏེ་ནེ་ང་ཏང་འོད་གསལ་དང་པོ་དང་གཉིས་པ་ཞུ་ཡོང་ནོག་པ། ད་ལ་འོད་གསལ་དང་པོ་དང་གཉིས་པ་ལ་ཏེ་ནེ་ལན་གཉིས་ང་ཏང་འོད་གསལ་དང་པོ་དང་གཉིས་པ་ཟེར་ཏེ་ཧ་ལ་གཉིས་ཏེ་ནེ་ཤར་ར་ནོག་པ། ཏེ་དུས་ལུ་ཏེ་ནེ་ང་ཏང་ངོ་མ་ཤེས་པ། མ་ནེ་ངོ་མ་ཤེས་ས་འོད་གསལ་བོ་ཤར་ར་ཅིག་ན་ངོ་མ་ཤེས་ས། ཏེ་ནེ་ཀུན་གཞི་ལུང་མ་བསྟན་ཟེར་ཁན་བོའི་ངང་ན་ང་ཏང་ལུས་ས་ནོག་ལེ། ཀུན་གཞི་ལུང་མ་བསྟན་ཟེར་ཏེ། ད་ཀུན་གཞི་ལུང་མ་བསྟན་ཟེར་ན་ཅི་ནོག། ཀུན་གཞི་ཟེར་ན་སེམས་མི་རྒྱུད་ལ་ཞུ་བ་ནོག་པ། ང་ཏང་སེམས་མི་གཤིས་ཀའི་ཀ། ལུང་མ་བསྟན་ཟེར་ཅེས་སི་དོན་དག་པོ་ལུང་མ་བསྟན་ཟེར་ཁན་ནི་དོན་དག་པོ་ཅི་ནོག་ཟེར་ན་ཀ་ཏོ་ང་ཏང་རྣམ་སྨིན་ལ་ལྟོས་ཏེ་ཧ་ལ་རྣམ་སྨིན་ཡོང་ཆོག་པ། ཅི་ཏོང་སེ་རྣམ་སྨིན་མི་ཆོག་པ། བཟང་པོའི་ཏེ་ནེ་རྣམ་སྨིན་གྱི་འབྲས་བུ་ང་ཏང་ངན་པ་མིན་ཆོག་ཧ་ལ་སྡུག་བསྔལ་ཡོང་ཆོག། ཏེ་ནེ་ཨ་ཅི་ག་ཞུས་པ་ངན་པའི་ཏེ་ནེ་སྡུག་བསྔལ་གྱི་ང་ཏང་ངན་པའི་ཏེ་ནེ་རྣམ་སྨིན་ནི་འབྲས་བུ་བ་ང་ཏང་ཅི་ཡོང་ཆོག། སྡུག་བསྔལ་ཡོང་ཆོག། བཟང་པོའི་ཏེ་ནེ་ང་ཏང་འབྲས་བུ་བ་ཏེ་ནེ་ང་ཏང་བདེ་བ་ཙོགས་ཤིག་ཡོང་བ་ཀྱག་པ། འོ་ཏེ་བ་རྣམ་སྨིན་ཟེར་ནོག། འོ་ཏེ་རྣམ་སྨིན་ལ་ཏེ་ནེ་ལྟས་ཏེ་དགེ་བ་མི་དགེ་བ་མ་ནེ་གང་རུང་ཡ་དགེ་བ་ཡ་མི་དགེ་བ་གང་རུང་གཉིས་ཀ་ཧ་ལ་མ་གྲུབ་པའི་ཆ་ནེ་ཧ་ལ་ལེ། ཏེ་ནེ་ཆ་ནེ་ང་ཏང་ཀའོ་འཕང་དགོས་ཤེས་ཀའོ་ལེན་དགོས་ཤེས་བླང་དོར་བརྗོད་ནོག་པ། འོ་ཏེ་ཙོགས་པོ་བཏང་སྙོམས་ཧ་ལ་ལེ། དགེ་བའང་མེན་མི་དགེ་བའང་མེན་ཟེར་ཡ་ཙོགས་ལ་ལེ། བཏང་སྙོམས་མ་ཏེ་ནེ་ང་ཏང་ད་བཏང་སྙོམས་མ་ལུས་སེ་ཀྱག་པ། འོ་ཏེ་བཏང་སྙོམས་མ་ལུས་སེ་ཆོས་ཤིག་ག་ཏེ་ནེ་ང་ཏང་ལུང་མ་བསྟན་ཞུ་བ་ནོག་ཧ་ལ། འོ་ཏེ་ང་ཏིའི་སེམས་པའི་ཁེ་ཏོག་ག་ད་དགེ་བ་དང་མི་དགེ་བ་གང་རུང་མ་ནེ་ད་མ་གྲུབ་པའི་ཆ་ནེ་ཧ་ལ་ལེ། ད་མ་ནེ་མ་གྲུབ་ཁན་ནི་ཆ་ནེ་ང་ཏང་ཨི་བོ་དགེ་བའི་འབྲས་བུ་ནང་ཏེ་ནེ་ངན་པའི་འབྲས་བུ་གཉིས་ཀ་ཡ་དགེ་བའི་རྣམ་སྨིན་ཡ་མི་དགེ་བའི་རྣམ་སྨིན། འོ་ཏེ་བ་ཞུ་ནོག། འོ་ཏེ་བ་ལུང་མ་བསྟན་ཞུ་ནོག་ཧ་ལ། འོ་ཏེ་ལུང་མ་བསྟན་ནི་ནང་ང་ཏེ་ནེ་ང་ཏང་བསམ་གཏན་གྱི་ཞག་གསུམ། བསམ་གཏན་གྱི་ཞག་གསུམ་དང་ཏེ་ནེ་ཕེད་ཅིག་ང་ཏང་རྒྱལ་ཏེ་ལུས་སེད་མོལ་དོ། རྒྱལ་སོང་ཟེར་ན་ཀ་ཏོ་ང་ཏང་ཕེན་ཧོ་ཇ་ན་ཧ་ལ་ཏེ་བ་ལུས་སེད་ཀྱག། ཏེ་ཀ་ནེ་སང་ས་ཅིག་ནང་ཏེ་ནེ་ང་ཏང་སྐྱབས་སང་ས་ཅིག་ནང་ད་རེས་ང་ཏང་ཤི་ཁན་ནི་རྣམ་ཤེས་པོ་ཟི་ཐོ་མེ་ཙོགས་ཤིག་ཧ་ལ་ལེ། ཡ་ང་ཏང་ཤེས་པ་ཙོགས་པོ་ང་ཏང་སེམས་མི་ནང་ཁུ་བ་ཤེས་པའི་རྒྱུད་ཙོགས་པོ་ཆ་ཏ་ཆོ་ཏེག་ཧ་ལ། འབྱུང་བའི་དུས་སུ་ཏེ་ནེ་ཅི་ས་མེད་ཀྱག། ད་རུང་གཤིན་པོ་ཁ་ཅིག་ཏེ་ནེ་ང་ཤི་སྟེ་ཨིན་ན་ཧེ་མ་ཤི་ཨིན་ན་ཧེ་ང་ཅི་སོང་སྟེ་ཨིན་ཧེ་བསམ་ཁན་ནི་བསམ་ཁན་དང་འོ་ཏེ་བསམ་ཁན་དང་ཏེ་ནེ་ང་ཏང་ད་རེས་ཕ་མ་གཉིས་ལ་ཐོབ་པ་མཛད་ཁན་ནི་ཏེ་བྱང་སེམས་དཀར་དམར་ཞུ་ཁན་ཅིག་ཡོད་ཀྱག་པ་ལེ། ཧ་ལེ་བྱང་སེམས་དཀར་དམར་ཏེ་ནེ་རང་མལ་དུ་ཐིམ་སྟེ་རང་མལ་ལ་ཧ་ལ་རང་མལ་ལ་ཟེར་ཅེས་མ་ནེ་ཕ་ཡི་ཐིག་ལེ་ཁོ་རང་ཕ་ཡི་ཐིག་ལེ་ཐིམ། མ་ཡི་ཏེ་ནེ་ཁམས་དམར་པོ་ཏེ་ནེ་ང་ཏང་ཐིམ་སྟེ་ཡལ་པས། ཏེ་ཙོགས་པོ་ཏེ་ཟ་ནེ་ང་ཏང་ཅི་ཆེད་ཀྱག་ཟེར་ན་ཡར་ནམ་མཁའ་ང་ཏང་ཧ་ལེ་ནམ་མཁའ་ང་ཏང་ལྟས་ན་ཉི་མ་དང་ཟླ་བ་གཉིས་ཀ་ང་ཏང་མཐོང་བ་མེད་ཀྱག་ལེ། ཏེ་ནེ་ང་ཏང་ཅི་ཡོད་ཀྱག། ཉི་མ་ནང་ཟླ་བ་ནི་མཐོང་བ་མེད་ཀྱག། ཏེ་མ་མཐོང་བ་ཅིག་ང་ཏང་ཏེ་ནེ་སོན་ཁན་ཙོགས་སེ་སོན་ཏེ་ཡོད་བསམ་ཁན་ནི་ཏེ་ནེ་ང་ཏང་ཉི་མ་དང་ཟླ་བའི་ཏེ་ནེ་ཞག་གྲངས་རྩི་རྒྱུ་མ་ནེ་མེད་ཀྱག། ཏེ་བས་ན་ད་ལེ་འོ་ཏེ་ནག་ཐོམ་མེ་ང་ཏང་ཧ་ལེ་ང་ཏི་ཤེས་པའང་ཆ་ཏ་ཆོ་ཏེག། ཏེ་ནེ་ང་ཏེ་རྣམ་ཤེས་པའང་པ་ཟི་ཐོ་མོ་ཐ་མ་ཐོ་མེག་ཙོགས་ཤིག་ཧ་ལ་ལེ། འོ་ཏེ་ཟ་ནེ་ཏེ་ནེ་ཉི་མ་དང་ཟླ་བའི་ཞག་གྲངས་རྩི་རྒྱུ་མ་ནེ་ཡོང་བ་མེད་ནོག་ཧ་ལ་ལེ། འོ་ད་གཤིན་པོའི་ཞག་གྲངས་འོ་ཏེ་གཤིན་པོའི་ཞག་གྲངས་རྣམས་ལ་ཏེ་ནེ་བསམ་གཏན་གྱི་ཞག་ཟེར་ཏེ་ང་ཏང་ཏེ་ཟུག་ཟེར་ར་ནོག་ལེ། གཤིན་པོའི་ཞག་གྲངས་པ། ང་ཏང་ད་འི་ནང་ནེ་ང་ཏང་འི་ནེ་བར་དོ་འི་ནེ་ང་ཏང་དག་ས་ཅི་ཞུ་ཆོག་ད། འོ་ད་ང་ཏང་རང་བཞིན་སྐྱེ་གནས་ཀྱི་བར་དོ་ཡང་ནེ་ད་སྐྱེ་གནས་ཀྱི་བར་དོ་ཡང་ནེ་ད་སྐྱེ་གནས་ཀྱི་བར་དོའི་མཇུག་མ་འཆི་ཁའི་བར་དོ་ནོག་པ་ལེ། འཆི་ཁའི་བར་དོ་ཡིན་ན་ཁོ་སོང་ཚར་ཏེ་ཡོད་ཀྱག་ལེ། འཆི་ཁའི་ན་བར་དོ་ན་སོང་ཚར་ཏེ་ཡོད་ཀྱག་པ་ཡིན་ན་ད་རུང་ཁོ་ངོ་ཤེས་ས་མེད་ཀྱག་ཟེར་ནོག་ལེ། འོ་ཏེ་བོའི་བཞག་སྟེ་ང་ཏང་ནག་ཐ་མ་ཐུ་མེག་ཧ་ལ་ལེ། མ་ནེ་ཁོ་རང་ཡ་ད་ཡུ་ཏེག་ཆ་ད་ཆུ་ཏེག་ཙོགས་ཤིག་རྣམ་ཤེས་ཀུན་ནང་ཟང་ཟིང་ངེག་ཆ་ད་ཆུ་ཏེག་ག་ལུས་ས་ཅིག་ནང་འོ་ད་ང་ཅི་སོང་སྟེ་ནོག་ང་ཤི་སྟེ་ནོག་སོན་ཏེ་ནོག་ཟེར་ཁན་བང་མ་ནེ་ལུས་ས་མེད་ཀྱག་པ་ལེ། འོ་ད་ཏེ་ནམ་མཁའ་ལྟ་ཟ་ནེ་ཉི་མ་དང་ཟླ་བའང་མཐོང་ང་མེད་ཀྱག་ལེ། འོ་ད་ཏེ་ནེ་ང་ཏང་དག་ས་ང་ཏང་གསོན་པོའི་དུས་སུ་ཉི་མ་དང་ཟླ་བ་མཚན་དང་ཉི་མ་ང་ཏང་ཞག་རྩི་རྒྱུ་ཡོད་དེ་ནོག་པ། ཏེ་ཙོགས་མ་ནེ་མེད་པ་སང་། འོ་ཏེ་བ་ཏེ་ནེ་གཤིན་པོ་གུན་ནི་ཏེ་ནེ་ཞག་པོ་ཏེ་ནེ་བསམ་གཏན་གྱི་ཞག་ཟེར་ཏེ་ཏེ་ཟུག་ག་ང་ཏང་རྩི་ཡ་ནོག་ལེ། ང་ཏང་དག་ས་སྤེར་ན་ཕྱོགས་པ་ཕྱོགས་ཀ་རུང་ས་ནེ་ཏེ་ནེ་མ་ནེ་སྐལ་པའི་མུན་ནག་ཡེ་ཏེ་ནེ་པ་ཐིབས་ཐིབས་པ་མཐོང་ཡོད་ཀྱག། ཏེ་ནེ་ས་ཆུ་མེ་རླུང་ངི་འབྱུང་བ་རགས་པ་ཚང་མ་ནི་མེད་ཀྱག་ད་ལེ། ཧ་ལ་འབྱུང་བ་རགས་པ་ཟེར་ན་སོ་ལིཌ། ཧ་ལ་ལེ། སོ་ལིཌ་ཀའོ་ང་ཏང་པད་ཕི་ལོག་ག་ཡོད་ཀ་ནི་འབྱུང་ས་ཆུ་མེ་རླུང་ངི་ཏེ་ནེ་འབྱུང་བ་ཏེ་ནེ་ང་ཏང་སོ་ལིཌ་པོ་མེད་པ་སང་འོ་ད་ང་ཏང་སའི་ཀ་རྐང་པ་བཏང་ང་ཅིག་ན་རྐང་རྗེས་མིང་ཡ་མེད་ཀྱག། རྐང་པ་ཆུ་ན་བཏང་སྟེ་ཏེ་ནེ་ང་ཏང་རྡོ་ཙོགས་སི་ཀ་ང་ཏང་མལ་ཨི་ཟུག་ག་བོར་ན་མལ་མིང་ཡ་མེད་ཀྱག། ཏེ་དུས་སུ་ང་ཏང་ཤ་དང་ཁྲག་གི་ཕུང་པོ་མེད་པ་སང་ཏེ་ནེ་ལུས་སི་དྲི་མའང་མེད་ཀྱག་ལེ། ཁོ་ཤ་ཁྲག་རགས་པའི་གདོས་བཅས་སི་ཕུང་པོ་མེད་པ་སང་ཏེ་ནེ་ང་ཏང་ཤ་དང་ཁྲག་གང་མེད་ཀྱག། ཏེ་ནེ་ང་ཏང་རྨི་ལམ་མི་ལུས་གཉིད་ལམ་མི་ལུས་ཙོགས་གཉིད་ལམ་མི་ལུས་ཙོགས་ཤིག། ཏེ་ནེ་སྐད་ཅིག་ཡ་ང་ཏང་སྐད་ཅིག་ལ་ཏེ་ནེ་སྐྱེས་པའི་སྣང་བའང་ཏེ་ནེ་མ་ཡིན། ཏེ་ནེ་མུན་པའི་སྣང་བའང་མ་ཡིན། ཨའོ་ཏེ་ནེ་ང་ཏང་སྣང་བའི་སྣང་བ་ཟེར་ན་མ་ནེ་ང་ཏང་འོད་ཅན་ནི་སྣང་བའང་མེན། མ་ནེ་མུན་པའི་སྣང་བའང་མེན་པ། འོ་ལ་འི་བ་ཏེ་ནེ་དག་ས་བར་དོའི་གཏེར་གཞུང་ཡང་ནེ་ང་ཏང་ཅི་ཟོག་ཟེར་ན་སྣང་མུན་འོད་ཀྱི་བར་དོ་ཟེར་ཏེ་ཡང་ཏེ་ཟུག་ང་ཏང་ཞུ་ཅེས་ཡོད་ཀྱག་ལེ། འོ་ད་ད་རིང་ངས་ཞུ་བ་ཙོགས་ལ་དོན་དུ་ང་ཏང་ཅི་ཨིན་ཀྱག་ཟེར་ན་ཀུན་གཞི་ལུང་མ་བསྟན་ཞུས་ཏེ་ང་ཏང་སེམས་རྒྱུད་པོ་དགེ་བ་དང་སྡིག་པའི་ངོ་མ་ནེ་མ་རྟོགས་ས་བླང་བ་དང་བླང་བྱ་དང་དོར་བྱ་ཟེར་ནོག་ལེ། ཅི་ཕང་ཅེས་ཨིན། ཅི་ལེན་ཅེས་ཨིན། ཀ་རུ་ང་ཏང་ཕང་ཅེས་ཨིན། ཀ་རུ་སྐྱེ་བ་ལེན་ཅེས་ཨིན། ད་ཏེ་ཚང་མ་མ་ནེ་ང་ཏང་མེད་པ་ཏེ་ནེ་རྒྱལ་ཏེ། པད་ང་ཏང་ཅི་སོང་སྟེ་འདུག་གི་ཀྱག་ཟེར་ན་པད་ཁོ་རང་རྒྱལ་སོང་སྟེ་འདུག་གི་ཀྱག་ཟེར་འདུག། ང་ཏང་རྒྱལ་ཅེས་ཟེར་ཅེས་དོན་དག་པོ་ང་ཏང་ཕེན་ཙོགས་སོང་སྟེ་ལེ། ཧ་ལ་ང་ཏང་དག་ས་བེ་ཧོཤ་ཆ་ན་ཀ་ཏོ་ཅང་པ་ཏ་ཆ་མི་རུག་པ་ལེ། འོ་ཏོ་ནང་བཞིན་ཅིག། འོ་ཏོ་ང་ཏང་རྒྱལ་སོང་སྟེ་ལུས་པ་ཏེ་རྒྱལ་པོ་ཅབ་སང་ས་ཅིག་ནང་འོ་ཅབ་སང་ས་ཅིག་ནང་ཏེ་ནེ་ཀྱུད་ཀྱག། ཞག་གསུམ་དང་ཕེད་སོང་སྟེ་ཡོད་ཀྱག་ལེ། འོ་ཏོ་ང་ཏང་ཞག་གསུམ་དང་ཕེད་ཙོགས་ཤིག་སོང་སྟེ་ཡོད་ཀྱག། ཏེ་བ་ཏེ་ནེ་ང་ཏང་གཤིན་པོ་གུན་ནི་བསམ་གཏན་གྱི་ཞག་དང་པོ་ཟེར་ཏེ་འོ་ཟུག་ག་རྩིས་ཀྱག་ལེ། ང་ཏང་མི་གུན་ནི་ཞག་པོ་རྩིས་བཏང་ང་ཅིག་ན་ཞག་གསུམ་དང་ཕེད་ཙོགས་ཤིག་སོང་སྟེ་ཡོད་ཀྱག་ལེ། འོ་ཏེ་ཟུག་ག་ད་དག་ས་ང་ཏང་ཏེ་འོ་གསུང་ང་མཛད་ད་མི་རུག་ག། བདེན་པའི་ཏེ་ནེ་དག་ས་ང་ཏང་གྲོངས་ཏེ་སྟིང་ནེ་གྲོངས་ཏེ་ཞག་གསུམ་དང་ཕེད་སི་ཅེས་ཤིག་ཡོང་བ་མི་རུག་ག་ལོ། འོ་ཏོ་ཨིན་ཏིག་འདུག་ངས་བསམ་མ་རག་ལེ་ད། ཏེ་བོ་དག་ས་ང་ཏང་ད་ང་ལ་ངོ་རྒྱལ་ལེགས་བཅོས་ཏེ་མ་འཕྲོད་དེ་ན་ཀ་ཟུག་ཞིག་ཨིན། ཏེ་ནེ་གྲོངས་ཏེ་སྟིང་ནེ་ཞག་གསུམ་དང་ཕེད་རྩི་ཁན་ཅིག། ཏེ་ནེ་ང་ཏང་ཕུང་པོ་ཕིངས་ཏེ་ཞག་གསུམ་དང་ཕེད་འོ་ཟུག་ག་རྩི་ཁན་ཅིག་ཡོང་བ་མི་རུག། འོ་ད་འོ་ཏེ་བ་ད་ཞུ་ཅེས་སི་དོན་དག་པོ་གཤིན་པོའི་ཞག་གསུམ་དང་ཕེད་ལ་བསམ་གཏན་གྱི་ཞག་དང་པོ་ཅིག་ཨིན་ཟེར་ནོག་ལེ་ད། ད་འི་བོ་ནི་ཏེ་ནེ་བདེན་པའི་ཚང་མ་ལ་ཆར་ཅེས་ཡོང་ཀྱག་མེན་ན་ད་ཏེ་མ་དཀགས་པོ་ཨིན་ཀྱག། ལས་ཀ་ཟུག་ཞིག་བསགས་ཏེ་ཡོང་། ཧ་ལ་ལེ། ལས་ཀྱི་རྣམ་པར་སྨིན་པའི་ཀ་འི་ཚང་མ་ཆད་ཀྱག་ལེ། ད་འི་བོ་ཞུ་ཅེས་སི་དོན་དག་པོ་ཏེ་ནེ་ང་ཏང་ཆོས་ཤིག་ཞུས་ཏེ་ཡོད་ན་བླ་མ་ཡི་ཀ་ནེ་ཆོས་ཤིག་ཞུས་ཏེ་ཡོད་ན་ཉམས་ལེན་མ་ནེ་མ་ཅོ་བ་ཁོ་རང་ཉེ་ར་ཉོ་རེ་ཏེ་དགུ་ནེ་འབུ་ཚིག་ག་ང་ཏང་ཉི་མ་ཕོག་ག་ཙོགས་ལ་དགུ་བ་རི་ག་དགུ་ལ་བ་རི་ག་རང་ས་ཏེ་ཙོགས་རིག་སོང་སྟེ་པ་ནེ་པ་ཏ་མ་ཆ་ང་ཏང་ལུས་ཏེ་ཡོང་ཀྱག་ལེ། སྐྱོད་ད་ལེ། ད་ཞུ་ཅེས་དོན་དག་པོ་ང་ཏང་འི་བསམ་གཏན་གྱི་ཞག་དང་པོ་གཉིས་པ་གསུམ་པ་དང་གསོན་པོའི་འོ་ཏེ་ཞག་གསུམ་མ་བསམ་གཏན་གྱི་ཞག་དང་པོ་ཅིག་འོ་ཟུག་རྩི་སྲོལ་ཡོད་ཀྱག་ཞུ་ཡ་ནོག་ལེ་ད། ད་འི་བོ་ཏེ་ནེ་ཞག་དང་པོ་ཨིན་པ་སང་ཏེ་ནེ་ཆོས་ཉིད་འོད་གསལ་ལི་བར་དོ་གསུམ་པ་ལ་ཧ་ལ་ལེ། ཆོས་ཉིད་འོད་གསལ་གྱི་བར་དོ་གསུམ་པ་ཏེ་ནེ་གུན་ལ་ཏེ་ནེ་ང་ཏང་དུས་ཚོད་ཉིན་ཞག་ ཅིག་ད་དེ་བོ་ནེ་ཡང་མ་ནེ་ཅིག་ག་མང་པོ་ཞུ་ཅེས་ཀྱག། ད་ཅི་ནང་མེན་ནང་དག་ས་ང་ཏང་ཞུ་ཅེས་པོ་ཏེ་ནོག་ལེ། ཏེ་ནེ་གཤིན་པའི་བསམ་གཏན་གྱི་ཞག་དང་པོ་དང་གསོན་པོའི་ཞག་གསུམ་པ་འདི་ལ་ཏེ་ནེ་ང་ཏང་དག་ས་དབུས་ཕྱོགས་དབུས་ཏེ་ནེ་ང་ཏང་སྟུག་པོ་བཀོད་པའི་ཞིང་ཁམས་ནེ་རྣམ་པར་སྣང་མཛད་ཡབ་ཡུམ་དང་དབྱིངས་ཕྱུག་མ་གཉིས་མཉམ་སྦྱོར་ལ་ཏེ་ནེ་ང་ཏང་མཉམ་སྦྱོར་གྱི་ཏེ་ནེ་ཆོས་དབྱིངས་ཡེ་ཤེས་ཤར་རེད་མོལ་ཏེ་འོ་ཏེ་མོལ་ལ་ནོག་ད་ལེ། སྐྱོད་ཚ་ལེ། ཅི་ཨིན་ཀྱག་ཟེར་ན་གཤིན་པོའི་ཞག་གསུམ་དང་གཤིན་པོའི་ཞག་གཅིག་ཏེ་ནེ་གསོན་པོའི་ཞག་གསུམ་དང་ཕེད་མོལ་ལ་ནོག་ད་ལེ། དབུས་ཕྱོགས་རྣམ་པར་སྣང་མཛད་ཏེ་ནེ་དབྱིངས་ཕྱུག་མ་གཉིས་མཉམ་སྦྱོར་གྱི་ཏེ་ནེ་ཆོས་དབྱིངས་ཡེ་ཤེས་ཤར་བན་ཏེ་ལ་ང་ཏང་རིམ་བཞིན་དུ་ཏེ་ནེ་ང་ཏང་གཤིན་པོའི་བསམ་གཏན་གྱི་ཞག་གཉིས་པའི་ཞག་ག་ལ་ཏེ་ནེ་གསོན་པོའི་ཞག་བཞི་པ་གྱུར་ར་ནོག། གསོན་པོའི་བསམ་གཏན་གྱི་ཞག་གསུམ་པ་ལ་ཏེ་ནེ་གསོན་པོའི་ཞག་ང་ཏང་ལྔ་པ་གྱུར་ར་ནོག། འོ་ཟུག་ག་རྩིན་ཅིག་ནང་ཏེ་ནེ་ང་ཏང་གསོན་པོའི་ཞག་21གི་ནང་དུ་ཏེ་ནེ་ང་ཏང་ད་ཅི་ནང་གསོན་པོ་གུན་ནི་ཞག་29 ང་ཏང་དག་ས་21ཞུ་བ་ནོག། 21ནང་དུ་ཏེ་ནེ་ང་ཏང་དགེ་རྩ་བསྒྲུབ་ན་ཏེ་ནེ་གཤིན་པོ་རྣམས་ལ་ཏེ་ནེ་ང་ཏང་བར་དོ་ལ་མགྱོགས་པ་སྒྲོལ་བའི་ཏེ་ནེ་དགོས་པ་ཡོད་ཟེར་ཏེ་རྒྱལ་བ་གོང་མ་རྣམས་ཀྱིས་གསུང་ང་མཛད་དེ་ནོག་ཡང་ལེ། ད་ཡིན་ནའི་ད་ཡང་ངན་ལ་ད་རེ་གསུང་ང་མཛད་ད་རག། འོ་ད་མ་ལ་མོ་ཙོགས་ཤིག་ཡིན་ཏིག་འདུག་པ། ཤར་ལ་དག་ས་ཤར་ལ་ཏེ་ནེ་ང་ཏང་མི་སྐྱོད་པ་སྐྱོད་ད་ཅིག་ན་ཏེ་ཏེའོ་ཁྲོད་ན་ཁྱོང་ང་སྟང་ང་ཅིག་ནང་ཏེ་ནེ་ཤར་བོ་ཏེ་ནེ་ང་ཏང་བུདྡྷ་ཧེ་རུ་ཀ་སྐྱོད་སོང་སྟེ་ནོག་པ། ཏེ་ནེ་ཡུམ་བོ་བཛྲ་ཀྲོ་དྷི་ཤ་རི་མ་སྐྱོད་དེ་ནོག་པ་ཟེར་ཁན་ཙོགས་པོ་ད་ཏེའོ་ནི་མ་ལ་མོ་ཞིག་ཡིན་ཏིག་མ་ནོག་ལེ། མ་ཅི་ག་ཡོད་ཀྱག། ད་ཏེ་བས་ན་ཏེའོ་མཁྱེན་ཅེས་སི་ཕི་ཡ་ང་ཏང་ཏེ་ནེ་ང་ཞི་བ་གུན་ལ་ཞི་བའི་ལོངས་སྤྱོད་རྫོགས་པའི་རྒྱན་ཆ་13དང་། འོ་ཏེ་ནེ་ཁོ་རང་ཞི་བའི་ལོངས་སྤྱོད་རྫོགས་པའི་ཏེ་ནེ་རྟག་པའི་རྒྱན་དང་ཏེ་ནེ་རྣམ་པའི་རྒྱན་ཆ་དང་ད་ཏེ་ནེ་ཁོ་རང་མ་ན་མ་མང་པོ་ཞིག་ང་ཏང་ཚང་དགོས་ཟེར་ཀྱག། ཏེ་ན་ནང་ཞིག་ཁྲོ་བ་ད་ཏེ་ནེ་མ་ནེ་ཏེས་ཀྱང་ལྷག་པ་ཏེ་ནེ་ང་ཏང་དུར་ཁྲོད་ཀྱི་ཆས་བརྒྱད་དེ་ཁེ་ཏོག་ག་ད་དབྱུག་པའི་རྫས་དང་རྟག་པ་ད་ཏེ་ཚང་མ་མཁྱེན་ན་ཏེ་ནེ་ང་ཏང་ལ་མོ་ཙོགས་ཞུ་ནང་ལ་མོ་མ་ནེ་མེན་ཀྱག་ལེ། ཤར་ལ་ཨ་ནེ་རྣམ་པར་སྣང་མཛད་ལ་དབུས་བུདྡྷ་ཧེ་རུ་ཀ་རིགས་དང་ནང་ཉན་ཅེ་ནོག། ཤར་ལ་ཏེ་ནེ་ང་ཏང་དག་ས་བཛྲ་ཧེ་རུ་ཀ་ཏེ་ནེ་དག་ས་མི་སྐྱོད་པ་བཛྲ་ཧེ་རུ་ཀ་རིགས་དང་ནང་ཉན་ཅེ་ནོག་ཞུ་ཁན་ཚང་མ་མ་ནེ་མ་དཀགས་པོ་ཡིན་ཀྱག། ཅི་ཟེར་ན་གཅིག་པོ་ལ་དག་ས་ཞི་བ་ཚང་མ་ཞི་བའི་ལོངས་སྤྱོད་རྫོགས་པའི་རྒྱན་ཆ་ཟེར་ནོག་ལེ། ཞི་བའི་ལོངས་སྤྱོད་རྫོགས་པའི་རྒྱན་ཆ་ཡིན་ན་ཞི་བའི་ལོངས་སྤྱོད་རྫོགས་པོ་ཏེ་ནེ་ངེས་པ་ལྔ་ལྡན་གྱི་ཞིང་ཁམས་དགོས་ཟེར་མོལ་ལ་ནོག། ཏེ་ན་ཙོགས་པོ་ཡོང་ཆོག་ག་གྱུར་བཏང་ན་ཁྲོའི་ལོངས་སྤྱོད་རྫོགས་པོ་ངེས་པ་ལྔ་ལྡན་གྱི་ཞིང་ཁམས་དགོས་ཟེར་ཀྱག་ལེ། ད་ངེས་པ་ལྔ་ལྡན་སྐྱེས་དགོས། ངེས་པ་ལྔ་ལྡན་ཡིན་ན་ཅི་ཅི་ང་ཏང་ངེས་པ་ཅི་ཅི་ལྔ་ལྡན་ཡོད་ཀྱག། ཏེ་ཚང་མ་མཁྱེན་དགོས་ཤེས་ཡོད་ཀྱག། ད་དག་ས་ང་ཏང་ཡིན་ན་བག་ཆགས་ལ་བག་ཆགས་བཞག་ཅེས་སི་ཕི་ཡ་ང་ཏང་ཧུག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 ་ཅིག་གི་ཟུག་ང་ཏང་ཞུས་བཏང་ཅེས་མ་ནེ། འོ་ད་ཞི་བ་དང་ཁྲོ་གུན་ཏེ་ནེ་བདེན་པའི་ང་ཏང་ཅི་མ་ཅི་བཞིན་ཅིག་ང་ཏང་མི་ཚེ་མི་ཚེ་སྒོམ་ཉམས་ལེན་མཛད་དེ་མི་ཚེ་མི་ཚེ་ང་ཏང་ཏེ་ནེ་སེམས་པ་མངོན་དུ་གྱུར་ཏེ་མ་གཏོགས་ད་ཡི་ལ་མོ་ཡིན་ཏིག་འདུག་པ་ཨ་འོ་ཏུག་ཡིན་ཏིག་འདུག་པ་ཞུ་ཅེས་པོ་ད་ང་ནི་དཀགས་པོ་ཙོགས་ཤིག་མ་ཧྲན་ཏེ་མ་ནེ་ཁོ་རང་ཧ་ལས་ཤེས་སེ་དཀགས་པའི་སང་དཀགས་པོ་མ་ནེ་ཁོ་རང་ཚེ་གཅིག་ག་སློབ་སྦྱོང་བཅོས་ཏེ་ད་མ་དཀགས་པོ་སྐྱོད་ཅེན་ཅི་འདུག། ཏེ་བོའི་ཕི་ཡ་སྐྱེ་བ་མང་པོ་མང་པོ་སློབ་སྦྱོང་མཛད་དེ་མ་གཏོགས་ཏེ་ནེ་ཞི་བ་དང་ཁྲོའི་ཏེ་ནེ་ང་ཏང་ཅིག་རྣམ་པ་ཚང་མ་ད་ཡི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འོ་ད་སྡིག་པ་རིག་ཁོ་མ་ནེ་ཁོ་རང་ཅང་མི་མཁྱེན་ཁན་ཅིག་ཨང་ཏེ་ནེ་མཚན་ཚོར་བ་ཙམ་གྱིས་ཏེ་ནེ་ང་ཏང་ཅི་ཟེར་ན་པད་བདེན་པའི་ཏེ་ནེ་ངེས་པ་ལྔ་ལྡན་གྱི་ཞིང་ཁམས་ཡིན་ཁན་བོའི་བཞག་སྟེ་བྱིན་རླབས་ཆེན་པོ་དང་པད་ཏེ་ནེ་ང་ཏང་ཧ་ལས་ཤེས་སི་བྱིན་རླབས་ཆེན་པོ་ཡིན་ཁན་བོའི་བཞག་སྟེ་ཏེ་བྱིན་རླབས་པོ་འཇུག་ཅེས་སི་ཕི་ཡ་ནོག། འོ་ད་བདེན་པའི་ཏེ་ནེ་ཁ་ཡོད་ལག་ཡོད་ལ་ཏེ་ནེ་སྒོམ་ཉམས་ལེན་དང་སྒོམ་སྒྲུབ་བཅོ་ཉན་ན་ད་ཏེ་ནེ་ཁོ་ང་ཏང་ཞུ་དགོས་ཞོན་མེད་ཀྱག། འོ་ན་ད་རེ་ཅི་ཞུ་ན་ཀ་ཏོ་ང་ཏང་དག་ས་ང་ཏང་ཅི་ཡོད་ཀྱག་ཞུ་ན་འོ་ད་འཕགས་པ་སྤྱན་རས་གཟིགས་པོ་ཁོ་རང་ད་རེ་འཕགས་པ་ཐུགས་རྗེ་ཆེན་པོ་མོལ་ལ་རག་པ། འཕགས་པ་ཐུགས་རྗེ་ཆེན་པོ་ཁོ་ཨོལ་རེ་ཌི་ད་རེ་བྱང་ཆུབ་སེམས་དཔའ་བརྒྱད་དེ་ཡང་ནེ་ཅི་ཤོག་ལེ་ཞི་བའི་ལོངས་སྤྱོད་རྫོགས་སྐུའི་ནང་ནེ་ཏེ་ནེ་ཤར་ལྷོ་རིན་ཆེན་འབྱུང་ཤར་ལྷོ་རིན་ཆེན་འབྱུང་ལྡན་གྱི་ཁོངས་སུ་ཁོ་ཅི་ཡོད་རང་བཞིན་གྱི་ཡོད་དེ་ནོག་ལེ། ཡི་རང་བཞིན་གྱི་ཡོད་ད་ཅིག་ནང་འོ་ད་ད་རུང་འཕགས་པ་སྤྱན་རས་འོ་ཏེ་ལྷོ་རིན་ཆེན་འབྱུང་ལྡན་པོ་ཁོ་རང་ལྷོ་རིན་ཆེན་འབྱུང་ལྡན་པོ་ཏེ་ནེ་མཐར་ཐུག་གི་སངས་རྒྱས་ཡིན་ཞུ་ནོག། ད་རུང་འཕགས་པ་ཐུགས་རྗེ་ཆེན་པོ་དང་ཉེ་བའི་སྲས་ཆེན་བརྒྱད་པོ་ཏེ་ནེ་ད་རུང་ས་ཆེན་པོ་ན་གནས་པའི་བྱང་ཆུབ་སེམས་དཔའ་ནོག་ལེ། ད་རུང་བྱང་ཆུབ་སེམས་དཔའ་ཡིན་ནོག་ཏོ། བྱང་ཆུབ་སེམས་དཔའ་ཡོད་ནོག། ད་སངས་རྒྱས་ངོ་མ་མོལ་ལ་ནོག་ད། ཨིན་ན་ང་ཏང་ཕིའ་སངས་རྒྱས་དངོས་ཨིན་མོལ་ཅེས་མ་ནེ་ཁོ་རང་དག་པའི་ཞིང་ཁམས་དུ་སངས་རྒྱས་ཀྱི་ངོ་བོ་ཏེ་ནེ་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ཏེ་ནེ་སྒྲིབ་པ་རྣམ་སེལ་གུན་ལ་ཏེ་ནེ་ང་ཏང་སངས་རྒྱས་སྤྱན་རས་གཟིགས་དང་སངས་རྒྱས་འཇམ་པའི་དབྱངས་དང་ཏེ་ནེ་ང་ཏང་ཞུ་བ་མི་རུག་ག་ལེ། ཁོང་ལ་ཏེ་ནེ་ང་ཏང་ཅི་ཞུ་དུག་ཟེར་ན་འཕགས་པ་སྤྱན་རས་གཟིགས་རྗེ་བཙུན་འཇམ་པའི་དབྱངས་ཞུས་ཏེ་ཏེ་ཟུག་ཞུ་རུག་ག་ལེ། ཏེ་ནེ་ང་ཏང་གསང་བདག་ཕྱག་ན་རྡོ་རྗེ་ཏེ་ཟུག་ཞུ་རུག་ག་ལེ། འོ་ཏེ་ཞུ་དགོས་ཤེས་ཏེ་དོན་དག་པོ་ཅི་ཨིན་ཀྱག་ཟེར་ན་ད་རུང་ཏེ་ནེ་བདེན་པའི་ཏེ་ནེ་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་པ་ད་ས་བཅུ་པ་ཨིན་མོལ་ཏེ་ད་ནི་སངས་རྒྱས་ད་ཏེ་བ་ཡང་ཞུ་རྒྱུ་མང་པོ་ཡོད་ཀྱག། ཨིན་པ་སང་ད་ཏེ་ལ་ལྷག་པའི་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འོ་ད་རྣམ་པར་སྣང་མཛད་མཐར་ཐུག་གི་སངས་རྒྱས། ཧ་ལ་ཤེས་སྒྲིབ་ཉོན་སྒྲིབ་པད་རྩ་བ་ནེ་མེད་ཁན། ཏེ་ནེ་ཤར་དུ་མི་བསྐྱོད་པ་ལྷོ་རུ་རིན་འབྱུང་ནུབ་ཏུ་ཏེ་ནེ་དག་ས་ང་ཏང་ནུབ་སྣང་བ་མཐའ་ཡས་བྱང་དུ་དོན་ཡོད་གྲུབ་པ་ཚང་མ་ཏེ་ནེ་ཀོ་ད་མཐར་ཐུག་གི་སངས་རྒྱས། ཏེ་ན་ཙོགས་ལ་ཏེ་ང་ཏང་བུདྡྷ་ཧེ་རུ་ཀ། ཏེ་ནེ་བཛྲ་ཧེ་རུ་ཀ། ཏེ་ནེ་རཏྣ་ཧེ་རུ་ཀ། པདྨ་ཧེ་རུ་ཀ། ཀརྨ་ཧེ་རུ་ཀ། བུདྡྷ་ཧེ་རུ་ཀ་ཞུ་སྟེ་ཧེ་རུ་ཀ་ཡབ་ཡུམ་ལྔ་བོའང་ཏེ་ནེ་མཐར་ཐུག་གི་སངས་རྒྱས་ཨིན་མོལ་ལ་ནོག་ཡ་ལེ། ད་སྐྱོད་པ་སང་འོ་ཟུག་ཞིག་ཞུ་ཅེས་ཨིན། ད་ཨིན་ན་ཡང་ད་རེས་ཉེ་རང་རོ་ཡོད་ན་ཡོད་མེད་ན་མེད་ཅང་ལྟོ་ཅེས་མེད་ཀྱག་ལེ། ད་ཏེ་དུས་སུ་ཏེ་ནེ་ང་ཏང་རོ་ཞུ་ཁན་པོ་ཀ་རུ་ཡོད་ན་ཡོད་མེད་ཁོ་ཕུང་པོ་ཞིག་ཨིན་ནོག་ལེ། ཕུང་པོ་རགས་མ་ཤ་ཁྲག་ག་གྲུབ་ཁན་ནི་ཕུང་པོ་ཞིག་ཨིན་ནོག། ཏེ་བོ་ཕི་ལོག་ག་ཕངས་བཏང་སྟེ་ནོག་ལེ། གཙོ་ཁོ་རང་ང་ཏང་སྤུ་ཡོད་ན་ཡོད་མེད་ན་མེད་ང་ཏང་ཨི་ཀ་ནེ་ཏེ་བོ་ནོག་ལེ། དག་ས་ང་ཏང་འཆི་ཁའི་བར་དོ་ལེབ་ཚར་ར་ཚར་ང་ཏང་ཕུང་པོ་ཅི་གྱུར་ཅེས་ནོག་ཟེར་ན་ས་ཆུ་མེ་རླུང་ང་ཁོ་ཐིམ་ཅེས་ནོག། ཁོ་རྡོ་ཙོགས་གྱུར་ཅེས་ནོག། ཨིན་ནའང་གཙོ་བོ་ཏེ་ནེ་ང་ཏང་ཏེ་སེམས་རྒྱུད་པོ་ཏེ་ནང་ཁུ་ཡོད་ཁན་ནི་རྣམ་པར་ཤེས་པ་ཞུ་ནོག། ད་རྣམ་པར་ཤེས་པའོ་ང་ཏང་གཙོ་ཐེབས་ཀྱག། ད་ཐོ་རེ་ལྷ་ཆ་ནང་ལྷ་མ་ཆ་ནང་རྣམ་པར་ཤེས་པའི་ཕུང་པོ་ནོག། དམྱལ་བ་འགྲུབ་ནང་བདེ་འགྲོ་ལྷ་མིའི་གོ་འཕང་ཐོབ་ནང་ཡ་ཡོག་ག་ཏེ་ནེ་ང་ཏང་མར་ངན་སོང་གསུམ་མ་སྐྱེ་ནང་ང་ཏང་སེམས་པོ་ནོག་ད་ལེ། འོ་ཏེ་ཁ་སྐོར་རང་ཅོ་ན་རྣམ་པར་ཤེས་པ་ནོག་ལེ། ང་ཏང་ཅི་བསགས་ཁན་པོ་ཚང་མ་ཏེ་ཡོད་མེད་དེ་ཅང་ང་ཏང་ལྟོ་བ་མ་ནོག་ལེ། ད་ཁོ་རང་ང་ཏང་ཏེ་བོ་དང་མཉམ་པོ་ཡོད་པ་སང་ཏེ་ནེ་ད་འོ་ཡོད་ན་ད་རུང་ཏེ་ནེ་དག་ས་ང་ཏང་བསམ་གཏན་ནི་ཞག་པོའང་ཏེ་ནེ་ང་ཏང་དགེ་རྩ་སྒྲུབ་དགོས་ཤེས་ཤིག་དང་ཏེ་ནེ་ང་ཏང་བར་དོ་ཐོས་གྲོལ་ཀློག་ག་མཛད་ཅེས་ཚང་མ་ཏེ་ནེ་མ་ཅིག་ག་མང་པོ་ཡོད་ཀྱག་ལེ། འོ་ཏེ་ང་ཏང་གཤིན་པོའི་བསམ་གཏན་གྱི་ཞག་ཟེར་བའི་རྒྱུ་མཚན་ཡང་ཏེ་ནེ་ང་ཏང་ཉི་མ་ཟླ་བའི་ཏེ་ནེ་འོད་སྣང་རྒྱུ་མ་ནེ་མེད་དེ་ནོག་ཟེར་ནོག། གཤིན་པོའི་རྣམ་ཤེས་ནི་ཏེ་ནེ་ཡིད་ལུས་ཟེར་ནོག་ལེ། ཡིད་ལུས་ལེན་ཏེ་ཏེ་ནེ་འོ་ཁོ་རང་འོ་དེ་ལུས་ཟག་བཅས་བསམ་གཏན་འོ་དེ་ལུས་ཡོད་ཀྱག། ད་ཁོ་རང་འོ་དེ་དུས་སུ་ཏེ་ནེ་ང་ཏང་ཡིད་ལུས་ལེན་ཏེ་ཏེ་ནེ་འོད་ལུས་ཞུ་བ་ནོག་ལེ། འོད་ལུས་ཟག་བཅས་ཏེ་ནེ་བསམ་གཏན་གྱི་ངང་དུ་གནས་པ་ན་བསམ་གཏན་གྱི་ཞག་ཟེར་ཏེ་ཏེ་ཟུག་ག་སི་མོལ་ལ་ནོག་ལེ། གཤིན་པོའི་བསམ་གཏན་གྱི་ཞག་ཟེར་ཁན་ནི་ཏེ་རྒྱུ་མཚན་པ་ཡང་ཏེ་ནེ་ཉི་མ་དང་ཟླ་བའི་འོད་སྣང་མེད་པ་དང་། ཏེ་ནེ་གཤིན་པོའི་རྣམ་ཤེས་ནི་ཏེ་ནེ་ཡིད་ལུས་ཨིན་ནོག་མོལ་ཏེ་ནོག་ལེ། ད་ཡིད་ལུས་ལེན་ཏེ་ཏེ་ནེ་འོད་ལུས་ཟག་བཅས་སོང་པ་སང་འོད་ལུས་ཡང་ནི་ཟག་བཅས་ཨིན་ནོག་ལེ། ཟག་བཅས་སི་བསམ་གཏན་ནི་ངང་ང་འོ་ཟག་བཅས་སི་བསམ་གཏན་ནི་ངང་ང་བསམ་གཏན་གྱི་ངང་དུ་ཏེ་ནེ་ང་ཏང་གནས་པ་སང་ཏེ་བོ་བསམ་གཏན་གྱི་ཞག་ཟེར་དགོས་ཤེས་སི་ཏེ་ཟུག་ཞིག་ཡོད་དེ་ནོག། ཏེ་ན་ཙོགས་ལ་ང་ཏང་གུན་ནི་ཏེ་ནེ་གསོན་པོའི་ཏེ་ནེ་རྣམ་སྨིན་གྱི་ལུས་ཡོད་དེ་ནོག་པ་ལེ། ཤ་ཁྲག་རྣམ་སྨིན་གྱི་ཏེ་ནེ་ཕ་མའི་ཁུ་ཁྲག་ག་འབྱུང་ཁན་ནི་ཏེ་ནེ་ཉི་མ་དང་ཟླ་བའི་འོད་ལ་བརྟེན་ཏེ་ཏེ་ནེ་ང་ཏང་ཉིན་ཞག་ནང་གྲངས་ཀ་རྩི་ཚུལ་ཡོད་ཀྱག། འོ་ད་ཤི་གསོན་གཉིས་ཀའི་ཞག་གྲངས་རྩི་ཚུལ་མ་འདྲ་བ་ཡོད་ཀྱག་ད་ལེ། སྐྱོད་ད་ལེ། རྒྱུ་མཚན་ཏེ་ཏེ་བོ་ཨིན་པ་སང་ཏེ་ནེ་གསོན་པོའི་ཞག་གསུམ་ཚུན་ཆད་ལ་ཏེ་ནེ་གཤིན་པོའི་རྣམ་ཤེས་ལ་ང་ཏང་གཟའ་བཏབ་ཅེས་དང་། ཏེ་ནེ་ང་ཏང་དག་ས་གཟའ་བཏབ་ཅེས་ཟེར་ན་དག་ས་ཅི་ཟེར་དུག་ཏེ་ང་ཏང་འདོད་ཡོན་ཟེར་ཁན་འགྲིག་ད་ཏེ་ང་ཏང་ཁར་ཇི་བར་ཇི་དང་གསུར་བུར་དང་མེད་བ་ལེ། འོ་ཏེ་བོ་ཅི་ཨིན་ཀྱག་ཟེར་ན་འོ་ཏེ་གསོན་པོའི་ཞག་གསུམ་ཚུན་ཆད་ཏེ་ནེ་ཕར་ལ་མོལ་ཏེ་ཕྱག་དཔེ་ན་ཡོད་དེ་ནོག་ལེ། ཚུན་ཆད་ཏེ་ནེ་རྣམ་ཤེས་ལ་གཟའ་གཏད་པ་མེད་པ་དང་ཏེ་ནེ་གཤིན་པོའི་རྟེན་དམིགས་སྦྱངས་པ་ཧ་ལ་ཏེ་ཤི་ང་ཏང་ད་འི་ཚང་མ་ང་ཏང་དག་ས་ཕྱག་དཔེ་གུན་ནེ་ཏེ་ནེ་པུ་ཇ་མཛད་མཛད་ནེ་ད་གསུང་ཆོག་མཛད་ནེ་ཡོང་ནོག། ད་འི་ཚང་མ་མི་དགོས་ཤེས་ཤོད་ས་ལ། ཏེ་ནེ་བླ་མ་དམ་པ་རྣམས་དང་ཏེ་ནེ་ང་ཏང་དག་ས་མིའི་ཏེ་ནེ་བདེན་པའི་ད་རིགས་སྐྱེ་བ་མཐོན་པོ་དང་ཏེ་ནེ་ཏེ་བོ་ན་ཏེ་ནེ་ང་ཏང་སྐུ་གདུང་གུན་ཞག་21དང་ཡ་ཞག་40འི་བར་དུ་ཏེ་ནེ་ང་ཏང་བོར་ར་མཛད་ཅེས་མ་གཏོགས་ང་ཏང་འཇིག་རྟེན་དཀྱུས་མའི་ཏེ་ནེ་མིའི་རོ་ཕུང་པོ་གུན་ནི་ཏེ་ནེ་ཞག་གསུམ་ལ་ང་ཏང་མེ་སྲེག་བཏང་སྟེ་ནོག། ཞག་གསུམ་བཞི་ལྔ་མེ་སྲེག་བཏང་སྟེ་ནོག་ལེ། གསོན་པོའི་ཞག་གསུམ་དང་ཏེ་ནེ་གཤིན་པོའི་བསམ་གཏན་ནི་ཞག་དང་པོ་ལ་ཏེ་ནེ་ང་ཏང་འོ་ཏེ་བ་ནེ་ཏེ་ནེ་གཤིན་པོའི་ཕིའ་ང་ཏང་རྟེན་སྦྱང་ ཡ་ནི་སྟན་ལྗང་ཏེ་ནེ་རོ་མིགས་ཏེ་ཏེ་ནེ་ང་ཏང་ས་བོན་ཙོགས་པོ་ཏེ་ནེ་ན་ཡོད་ཀྱག་ལེ། ན་ར་ཏག་ཅིག་བཏང་སྟེ་ཏེ་ནེ་གི་གུ་མགོ་ལོག་ཅིག་ཡོད་ཀྱག། ཏེ་བོ་ནུ་རི་ཟེར་ནོག་ལེ། ནུ་རི། ཏེ་ང་ཏང་ཁོ་རང་གཤིན་པོའི་ཏེ་ནེ་སེམས་སྦྱང་ཅེས་ནི་སྟན་ལྗང་ཏེ་ནེ་ས་བོན་བོ་ནོག། ཏེ་བོ་བྲིས་ཏེ་ཏེ་ནེ་རྣམ་ཤེས་བཀུག་སྟེ་ཏེ་ནེ་ཏེ་ཀ་ང་ཏང་ཟས་བཏབ་ཅེས་དང་ཏེ་ནེ་བསྔོ་བ་སལ་ཅེས་དང་འོ་ཏེ་ཙོགས་པོ་ཏེ་ནེ་གསོན་པོའི་ཉིན་ཞག་གསོན་པོའི་ཉིན་ཞག་གསུམ་མི་ནང་འགོ་ཚུགས་དགོས་ས་ནོག་མོལ་ཏེ་ད་ཕྱག་དཔེ་ན་ཡོད་དེ་ནོག་ལེ། ད་ཡང་ང་རང་ཞུས་ཏང་ཀ་ཅིག་མེད་དོ། ཁོ་རང་ཕྱག་དཔེ་ན་ཡོད་ཀྱག། ད་ཕྱག་དཔེ་ན་ཡོད་ད་ཏེ་གུན་ལ་ཏེ་ནེ་འཇིག་རྟེན་པ་བོ་ནི་ད་ཟེར་རྒྱུ་ད་ཡང་ཏེ་ཞུ་ཅེས་མང་པོ་ཡོད་ཀྱག། ཡོན་ལ་ང་ཏང་ཁ་ཅིག་གི་ང་ཏང་ལ་དྭགས་པ་བོ་ནི་ཏེ་བོ་ཅི་ཞུ་རུག། ད་ཏེ་ང་ཏང་ཚ་མ་ཟེར་དུག། ཁ་ཅིག་གི་འདོད་ཡོན་ཟེར་དུག། ཁ་ཅིག་གི་ཏེ་ནེ་ད་ཏེ་འོ་ཏེ་ཟ་ཏེ་འོ་ཏེ་ཚང་མ་ཏེ་ནེ་ང་ཏང་གཤིན་པོའི་ཏེ་ནེ་དབང་པོ་ཡང་ཏེ་ནེ་རབ་དང་དགེ་བའི་དགེ་བ་བསགས་ཅེས་སི་ཏེ་ནེ་རྒྱབ་ཤུགས་རྒྱབ་པའི་ཤུགས་ཟེར་ནོག། ད་འི་ཚང་མ་ལ་རྒྱབ་ཤུགས་ལ་རྒྱབ་ཤུགས་ཆེ་བར་བརྟེན་ན་ཏེ་ནེ་བླ་མ་དང་དགེ་བའི་བཤེས་གཉེན་གུན་ཏེ་ནེ་རྗེས་སུ་ཏེ་ནེ་ང་ཏང་དྲན་ཏེ་བསམ་གཏན་ནི་ཞག་གསུམ་པ་ལ་ཏེ་ནེ་ཁ་ཅིག་སྒྲོལ་དཀར་ནང་ཡོད་མོལ་ལ་ནོག། ད་ལེ་བསམ་གཏན་ནི་ཞག་གསུམ་པ་ཟེར་ན་ཀ་གསོན་པོའི་ཞག་བཞི་པའི་ཀ་སྒྲོལ་དཀར་ཡོད་མོལ་ལ་ནོག་ད་ལེ། འོ་ཟུག་མོལ་ཏེ་ནོག་ཡ་ལེ། ད་ཏེ་ནེ་ད་མ་ནེ་འི་ཀ་ཡང་ཞུ་ཅེས་མང་པོ་དུག། ད་ཡུ་མི་ཞུ། ཏེ་ནེ་ད་འི་ཀ་ནེ་ཏེ་ནེ་ངས་དེ་རིང་ཞག་13་མི་ཞག་ག་ཏེ་ནེ་ཅི་ཡོད་ནོག་ཏེ་སྐོར་པོ་ཡོག་ག་ཞུ་ཡིན་བསམ་ཏེ་ནེ་ཡ་ལེ།